ཨས་ས་ལམ་ཨ་ལེ་ཀུམ། ཇུ་ལེ། ན་མ་སྟེ། གུཌ་བའི། ན་མ་སྟེ་ས་ལམ། དུ་ཨིན་ཙུག་ཇུ། བདེ་སྐྱིད་ནུབ་ར། ནུབ་ར་ཀ་མ་ཏལབ་པོ་ལྡུམ་ར། ལྡུམ་ར་ཀ་མ་ཏལབ་ཚར་བག་གོ་ན། དེ་རིང་ང་ལ་འདི་ཀ་འདི་བི་ཌིའོ་ནན་ཅེས་པོ་ཟུག་བདེ་མོ་ཟེར་ན་དགའ་ཤ་ཟེར་ན། མ་ཏལབ་ཨེག་ཀ་དི་མི་ཨེག་རི་སུམ་རི་བ་ཞིག་དེ་རིང་ང་ལ་ནུབ་ར་བདེ་སྐྱིད་དི་ནང་ཀ་མཐོང་སོང་། འདི་ཀ་ཐུག་པ་དང་ཚུགས། ག་རིབ་གོར་པ་དེ་རིང་ང་ཏུར་ཏུག་ན་ཡོང་སམ་ཡ་ཧང་པར་བོཧོད་ཀ་ཕི་མ་ཏལབ་བུ་ཁ་ཐ་བུག་ལག་ར་ཐ་ལྟོགས་སེ་ནེད་པིན། དེ་ཀ་ཨི་ཀ་ལེབས་སོ་སང་ཐུག་པ་ཐང་ནེ་ཚུགས། ཡོད་པ་སང་ན་ཁུ་ཤོ་གྱ་དེ་རིང་ངི་གྲོད་པོ་དང་ཁམས་པ་ལ་ཁུང་ཀ་རོ་རུང་ཨ་ཟུག་ཕྱུག་པོ་ཨིན་ན་ཨི་ཀ་ག་རིབ་གོ་ན་འདི་སིས་ཊེམ་པོ་འདི་ཏེ་རི་ཀོན་ང་དང་ཨ་པ་མེས་པེ་ཀ་ན་ཡོད་དེ་ཚུགས། གའོ་ཧྲང་ཐུག་ཟེར་ཅན་ཚུགས་ཧྲང་པ་ལེ། བ་ན་འདི་སྐོར་ལ་ང་སི་ཏོ་སེ། འདི་ཀ་ནེ་ཅིག་ཅིག་ལ་ང་ཏྲིད་མར་ནུབ་རའི་ཨ་སི་ལི་ཧ་ལད་པེ་དང་ལྟས་ན་ནུབ་ར་འདི་ཙོགས་ཤིག་ཨིན་ཚུགས། ཅ་རོང་ཏ་རབ་རི་བྲག་ཡོག་པ་ནོ་འདི་ཀ་ནུབ་ར། གོ་ན་ང་དག་ས་འདི་ཀ་ན་འདི་ཚང་མ་ལ་འདི་ཐུག་པོ་འཐུང་སེ་ཡ་མི་ཚང་མ་ཐུག་པོ་བཏང་སེ་ཙམ་ཞིག་ཁོ་ཤི་ཡོད། ཙམ་ཞིག་འདི་སིས་ཊེམ་པོ་པ་སན་ཡོད་ཟེར་ཅེས་པོ་མེ་ཨེག་དོ་ཨ་དམི་སེ་ང་དང་ཏིན་ཇུ། གོ་ན་ང་དག་ས་ཨ་ཅེ་ལེ་ཅིག་གི་ཅིག་ཐུག་པ་བཏང་ནང་མོ་ལ་ང་སི་ཏིད། ཨི་སིས་ཊེམ་པོ་ནམ་ན་ཕ་ལེ་ཚུགས། ཡང་འདི་ཐུག་པ་བཏང་ཅེས་པོ་ཀ་ཙམ་ཞིག་ཁོ་ཤི་ཡོད། ཨམ་མི་ཙམ་ཞིག་ཁོ་ཤི་ཤེད། ཡ་ཅེ་ཇུ་ད་ང་ཡོང་རང་ཀ་ཡོང་ཤ་ལེ། འདི་ཐུག་པ་ཅི་བཏང་ཤེད་པིན་ཇུ། ཡ། ཡ་ཨེ་ནེ་ནེ་ཨི་ན་བཏང་སེ་ཅི་ཅི་ཡོད་ཀྱག་ལེ། མ་ཤ་རུམ་སྲན་མ། ཆུར་ཕེ། ཡ་དུ་ནམ་ན་ཕ་ལེ་ཡོད་ཚུགས་ཇུ་ཉ་ཆུང་ད་ན་ཡོད་ཚུགས་ཨ། ཨི་མེད་ཀྱག་ཟེར། ད་ཨི་ཀ་ཙམ་ཞིག་མི་ཡོང་ན་བཏང་། བཏང་ཆ་ཚ་ཇུ། ཨི་སྲན་མ་བན་མ་ཚང་མ་ང་དང་ཡུལ་པ་ཟམ་སེ་ཁྱོང་ད་ཉོ་རང་ཡུལ་པ་ཟམ་མེ་ད་ཡ་ཨིན་ན་ཟོ་ཁ་ཅིག་བཏང་སེ། ཡ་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 ཡ། ཡུལ་དེ་ནང་ཡོད་ཀྱག་ཡ་ལོའི་ནང་ཡོད་ཀྱག་ཅི་ཡོད་ཀྱག་ཡ། ཡ་ལེ། ཡ་ཡ། ཡ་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 ཡ། ད་ཅིག་ན་དག་ས་ང་དང་ཨི་དགུན་པོ་སོང་སེ་དབྱར་པོ་ཤར་ཆ་ཞིག་ང་དང་ཁོ་ཤི་ཙོགས་ཤིག་ཨིན་ཚོ་ཧ་ཡི། ད་ངའི་བསམ་པའི་ནང་ཇུ་འདི་ཁོ་ཤི་ཉོ་རང་བདེ་སྐྱིད་ཅིག་པ་མ་ལུས་པ་ང་ཡང་ཐུག་ལ་ཁུར་ཏེ་ཆ་ཁན་ཚོ་ཧ་དག་ས་ང་ཡང་ཐུག་པ་ཐོངས་ཧ་ཡོ། འོ་ན་འོ་ན་ང་དང་ཨ་ཕ་མེས་པེ་ཨི་བཟང་མོ་རི་བ་ཚང་མ་ཁུར་འདུག་ཅེས་པོ་ང་དང་ཙམ་ཅིག་ཁག་ཅན་ཨིན་ཚུགས་ཟེར་ཅེས་པོ་ཉོ་རང་ཅི་བསམ་མ་ཇུ། ཧ་ལེ། བདེ་མོ་ཨིན་ཚུགས་ཧ་ཇུ། ག་ནི་ཨི་བོ་ང་དང་ནུབ་ར་གང་པེ་ནང་ཡོད་ཀྱག་ང་དང་ལེ་ཡང་ཡོད་ཀྱག་ཡ། བཏང་ཚུགས་ཇུ། ད་ང་དག་ས་ངའི་མི་ཚེ་ནང་ང་ཨི་སོ་གོ་མ་མེད་ན་མ་ན་མཐོང་སེ་མེན། མ་མཐོང་ལེ། ཚོར་ཚོར་ཏེ་ཡོད་པིན་ཡ་ལེ། ངའི་ཐུར་ལའང་བཏང་འདུག་ཡ་ཧྲང་ཐུག་ཟེར་ཏེ་ཧ་ཇུ། ཡ། ཡ་ཡ། ཨིན་ན་ཙོགས་མ་ན་མི་ཚང་མ་ཐུག་པ་བཏང་ཅ་ཡ་མི་ཚང་མ་ཐ་དེ་འདུག་བཅུག་ཅ་ཞིག་པའི་ཡང་སིས་ཊེམ་ང་དང་ནུབ་རེ་ན་ཅི་ཅི་ཡོད་ཀྱག་ལེ་ཨིན་ན་ཙོགས། སྐྱིད་པོ་ཨིན་ཚུགས་ཧ་ཇུ། ང་མ་ཐད་པོ་སོང་ཇུ་ཨིན་ན་འོ་ང་དང་། ཡ་ཡ་ཡ་ཡ། གོ་ན་བས་ང་ཁོ་ད་དཀོན་མཆོག་དུ་ཨ་ཧེ་ཀི་ཨིན་ན་ཙོགས་ང་དང་ཞི་བདེ་བ་ཧ་ཇུ། ན་རྒྱ་ལ་བོར་ཅས་དང་དེ་ནི་ཡོང་ཁན་ནི་ཕྲུ་གུ་ཚང་མ་ང་ཁོང་ད་ཅན་ཤེ་རུག་པ་དེ་ཨང་རེ་ཟི་ན་མི་འདྲ་མི་འདྲ་ཐོང་། ང་དང་ཐུག་པའི་ནང་ཅི་ཅི་ཡོད་ཀྱག་ལེ། ང་དང་སྲན་མ་ཧ་ཇུ། ང་དང་ཆུར་ཕེ། ཚོད་མ། སོང་ལེ། ཀ་ས་ཇུ། ཏེའོ་ང་དང་ཕྲུ་གུ་ཚང་མ་ཨི་ཟུག་ཞིམ་པོ་ཨི་ཟུག་རྒྱ་ལ་ཟན་པོ་མ་ཟ། ཨ་ཕི་ལོག་ཡོད་དེ་ལོ་ཁ་ཅིག་གི་ཤིང་པ་ཟན་ཚང་མ་ཧ་ཇུ། ཟ་ཅས་པོ་ཁོང་ང་ཏེའོ་བདེ་མོ་ཚོར་ཚུགས་ཧ། ཏེའོ་ཉོ་རང་ཅི་ཞུ་ཨིན། ཏེའོ་ཅི་ཟེར། ཉོ་རང་ཁང་པ་བུ་ཚ་བུ་མོ་ཚང་མ་ཆེན་མོ་སོང་སེ་འགྲོ། ཡོད་ད། ཉོ་རང་ཏེའོ་མ་ཞུས་པིན་ཇུ་ཕྲུ་གུ་ལ་ཁྱེད་རང་ཧོ་ཊེལ་ན་ཟ་ཁན་ཨིན་ང་ཁང་པའི་ཐུག་པ་ཐུག་ཁན་ཨིན་སྐ་ར་ཏེ་ན་བིང་མ་ཟེར་པིན་ན། མ་ཟེར་པིན་ཚང་མ་དབང་བཏང་སེ་ བཏང་མ་ཐུ་པ་ཐུག་མ་བཏང་དེ་ཐུ་པ་ཨེ་སྔ་ཏོག་ཐུག་སྔ་ཏོག་མ་ཐུག་ན་ཕི་རོ་ཐུག་ལམ་ཅི་ཅི་ཏབ་མ་ཐུ་པ་ཡོད་ཅག་ཡ་ཡ་ཡ་ཀ་སི། ཏེ་ཇ་རི་བོ་ཁྲི་ཅག་ག་ནེ་མེམ་ཇུ་ལེ་ཇུ། ཧེ་ཇུ་ལེ་ང་མ་ཐད་པོ་སོང་ཨི་སིས་ཊེམ་བོ་ཐོང་སེ། ང་ནེ་ཨི་ཀ་ན་ཏེ་ཁོ་ཏེ་ཐུག་པ་བཏང་ང་ཙུག་ཆེན་མོ་ཆེན་མོ་ཚང་མ་ཏེ་ཀ་ཡོང་ང་ཙུག་འདི་ཀ་ན་ཁོང་ཐུག་པ་བཏང་སེ་ཟུག་སྐྱིད་པོ་མ་ལབ་ནུབ་རེ་ཞི་བདེ་ནུབ་རེ་ཁོ་ཤིའུ་ इस तरीके से बांटता है। གོ་ན་དིའུ་ནུབ་རེ་ཇུ་ཇུ་དགོན་པ་ आप देख रहा है འདི་ཀ་ན་ཡོད་པི་ཇུ། གོ་ན་འདི་ཀ་ན་ང་ཚེ་འདི་བི་ཌིའོ་ཀོ་ལོས་བེད། आप लोगों से तमाम देखने वाले या सुनने वालों ཚང་མ་ཨ་པིལ་ཨིན། ཀ་ག་ཇ་གེ་ཅིག་ག་ཞི་བདེ་ཡོད་ན་ག་ཇ་གེ་ཅིག་ག་ཁོ་ཤི་ཡོད་ན་ उस खुशी को लोगों में बांटने का कोशिश ཅོ་ཅེས། ག་ཇ་གེ་ཅིག་ག་ཧ་ལད་ཐིག་ཅིག་མེད་ན་མི་རྩོག་པོ་ཡོད་ན་དེ་ཚང་མ་ང་དང་ཏ་སི་ལི་བཏང་ཅེས། མ་ལབ་मैं हर वक्त ང་དེ་ཡོད། इंसान से बेहतर जानवर है ཟེར་པ་སང་མི་ནི་ཟེར་ཡར་གོ་བ་ལི་क्या कहता है इंसान से बेहतर जानवर है। ང་དང་འདི་ཁྱུ་ཡོད་ན་ཨི་ཀི་དག་ས་ཁྱི་ཡོད། འདི་ཁྱུ་ཡ་ང་དང་སི་རྡོའི་ཁུ་རེ་བིང་ན་ཁོ་རུབ་ཤོར་རེ་ཤ་ཅེན། ད་ཨིན་ན་ཁྱུ་ཡ་ང་དང་སི་ཆག་ཅིག་བཏང་ན་ཁོ་ཀ་རིབ་ཡོང་ཅེན། ཏོ་ང་དང་རྒྱུས་ཡོད། ང་དང་ཅིག་ཡ་གནོད་ན་ཐོ་ར་དེ་མི་ང་དང་ལ་གནོད་ཅན་ཟེར་བོ་ང་དང་རྒྱུས་ཡོད། ཅིག་ཡ་ང་དང་ཅུག་ལི་ཅོས་ན་ཐོ་ར་ཁོ་ང་ཅུག་ལི་ཅོ་ཅན་ཅེས་པོ་ང་དང་རྒྱུས་ཡོད། होते हुए इंसान ये गलतियां करता है। ཏོ་ཨིན་ད་ང་མི་ཚང་མ་བིལ་ཁུ་སུས་ང་དང་ལ་དྭགས་པ་ཚང་ཀ་ངའི་ནུབ་རེ་ལན་མོ་ཅོས་ཏེ། ང་དང་ལ་དྭགས་སུ་རོ་ཁ་ཤི་ཡོང་བ་མེད་དེ་ན་ཡང་མ་བཟོད་གོ་ན། इस तरीके से ཡ་ང་དང་ཐ་ཐེ་ཐུག་ཅེས་པོ་ང་དང་སོ་ཐུག་ཅེས་པོ་ यही हमारा इबादत है, यही हमारा अमल है। གོ་ན་འདི་ཐུག་པོ་ཧིན་དུ་མུས་ལིམ་སིག་ཅང་མེད་པ་པུ་ར་ནུབ་རེ་ནང་མ་ལ་དྭགས་ས་མེ་རེ་མི་ཟེར་ཁན་ལ་པུ་ར་ལ་དྭགས་སི་ནང་ཐུག་པ་སིས་ཊེམ་ས་ལེ་ན་ एक दो बार ཅིག་ཡོད་ཀྱག་ང་དང་དེའུ་སི་ཞི་བདེ་ཁྱོང་བ་ཚུགས། དེའུ་སི་ཁུ་ཤ་ཧལ་ཁྱོང་བ་ཚུགས། གོ་ན་དེའུ་ཁྱོང་ཅེས་སི་ཀོ་ཤིཤ་ཅོས། वीडियो बहुत लंबा हो गया। किसी दिन किसी जगह फिर हम आपसे मुलाकात होगी। ये जो खुदा।